ଘର ପାଉଛେ ବଏଲେ ଆର୍ ମାରି କରି ଯାଉଛେ। ଧନ୍ୟ ଧନ୍ୟ ରେ ଭାରତୀୟ ନାରୀ, ମୁଁ ଜଣେ ଆଉ ତମେ ଚାରି। ତୋକେ ତ ବନ ମୁରୁଷ ନାଇଁ ମିଲବା। ଯଦି ବନ ମୁରୁଷ ମିଲବା, ବନେ ପିଲା ଟୁକିଲ। ଯଦି ବନେ ପିଲା ଟୁକିଲ ହେବା, ତୋର ଘର ସଂସାର ବୁଡ଼ି ଯିବା। ଘରେ ଫୁଲକେ ନେଇ ଦେଲି ବୁଆ। ମୋର୍ ମାଇପିକେ ଖୋଜି ଦେବି ଯେ, ମଲ୍ଲୀ ଫୁଲ, ମଲ୍ଲୀ ଫୁଲ ଫୁଲ ବାସ। ଆମର ଯେନ୍ ଆସୁଛେ, ଇ ଫୁଲକେ ଦେଖିଲେ ମୁଇଁ ତମକେ ଭଲ ପାଉଛେ ମାନେ। ନାଇଁ, ନାଇଁ, ଆମର ଦତ୍ତ ରାଜ ଦନା ମରା ହେଇଛେ। ଜେମା, ଏଥର ଦତ୍ତରାଜକୁ କହିଦେବି। ଦେଖ, ହଁ। ବୁଝେଇକି କହିବ। ଠିକ ଅଛି। ଦତ୍ତରାଜ!